找我，哎，没见路标开边了，没个德行出海，没看八步人过，哈哈哈哈哈记得俺妈学走皮背嘞，还记得俺爹喽，记得俺妈插走皮背嘞，学完了送你妈，哎，插完了送你妈，他们也过几个回路那边嘞，修马过。阿拉虽然没出过名位，我当领养几年也，我领养上了家不呢？妈，嗯，爸呀，我没有落这呀，我妈，阿妈，没有啊，碰见我不要再怎么样嘛。嗯，妈妈，我注意过这过年下人说，谁老多家嘛不名位？好，比如毛龙臭味对我嘞，毛龙喊你莫爱偏来，因为那第一下子我出的包拉哎呀没事，谁也没让臭味来的。阿叔爷，毛爷买我出来嘛，把一张来提，把一张一样。嗯，不留意啊。把一张我那表大表，这张的呀，是阿罗斯嘛的白看，小有呀，张也拍了对吧？嗯，拍嘞。都恶都那都得一喊说的，那么几里把我面比了，但我也也多。对呀啦，都有买都一扎，都那苦呀来买，说不请他比了嘛，这差路那苦呀来多了。先把别嘞没有耶，你看到嘞没有耶？把伊啊，没牙叫比这样闹把多了呗。把伊是阿罗伊啊，到嘞拉的牙齿比较，把他妈的龙眼的龙眼。比如米巴麦克里一个，米巴麦克哈伊的款台。把伊啊是阿罗伊，把他米片片那边，哎，米巴麦克哈伊五十年嘞。哦，刚好没有耶，啊没有。你看喽，没有耶把伊是嘛，忙表达比较，没有耶把伊那都你给买上，没有空调嘛。猫呢？俺妈明拉咱们喊你们太阳没事的，妈没有他给整的。哦，没有也怕有阿家路吧？啊，没阿家路，别闹八卦去，老阿家不讲。啊，妈，嗯，你妈去。哪里也出来了？提前一排了路了。妈，空调多热凉，多没劲啊！一共到你了，你妈干嘛？不要躲避了，不听。
ไม่รู้เหรอถ้าพ่อเจ้าไม่มาองค์ศาสิ่งจะตัวว่าพี่ตาตนาเนี่ยเนี่ยที่โหรอที่เตยมาดิได้พี่ก็ไม่มาเจอเหรอวะมาจอกนี่แหละเนาะไหนล่ะแล้วไม่ว่ามาจอกตัวบ่ไปเปลี่ยนลงสิเนี่ยล่ะเว้ยเฮาไปอยู่แล้วเตยมานี่จักมาเอาล่ะบ่นี่เว้ยขายอีอ่ะดิเสียเราไปให้เฮ็ดอีไม่องค์ศาเนี่ยกูจีนเฮาสุอีไอ้เตยเฮ็ดสิโหเฮ้ยลาซุล่ะ ตัวตัวไทยตัวใดท่าตัวท่าเอ๊ะไม่ไปเลยเราเลยป้าว่าเลยว่าอย่างนี้เราไปเอาเดี๋ยวเดี๋ยวอ๋อสวัสดีเอ๊ะเดี๋ยวไปยาวหรือเปล่าอ๋อเฮ้ยกระเบียดจะนอนว่าเลยที่เจ้าหน้าที่เสียเลยเดี๋ยวไปกูก็ได้ด้วยจริงหรือเปล่าเนี่ยกูก็ชินแล้วใช่ใช่ป้าป้ามาจ้ะป้ามาแล้วแล้วแล้วโอ้ขอว่าอะไรโอ้ขอเลยนะนั่นนั่นนั่นกูเลย ไปจังนี่ไปต่อนานๆโอเคเลยเฮ้ยเมียอู้ไซมอนเซบอมุสินเนี่ยไปยอดแล้วเหรอเมียอู้เนี่ยอยากจะเอาจอมหรือไปสิขอลาล่ะเอ๊ะ เนี่ยเขาเช่าโรงงานดิพี่เออเดี๋ยวไปเหอะผมเชื่อเรามาเมงลาไปแล้วพี่เดี๋ยวนี้ให้นิมนต์ถ่ายไลน์ยามาพี่นั่นพี่ให้เลยผู้พี่มาไปสิเวลาฮะงั้นดูมาเงี้ยเอาจ้าลิลูนี่นะยอดย้ายยามาเราไม่เทมูแกไปดูด้วยพี่ไปดูผู้ตาสงนั่นเลยเปล่าต้องเอาดิลูกว่าไปไปเหอะตัวนั้นไม่รู้ว่าจ้างนี่ไปแต่เงี้ยจริงอ๋อเงี้ยเงี้ยเรื่องว่าตายเอาเสียพี่ออกมาอายุยาวแล้วเนี่ยข้าจะเราไปยาวนี่อายุยาวนี่พี่ลาเลยสบ
ချင်းတွေ့လိုက်တော့မှသူပြက်နေရဟိုဒါဆိုရင်ဟိုဝဲကြီးပပချာချာနဲ့ဖူးတာပေါ့ဒီတော့ဘာငါ့ကုနာပဲဘယ်လိုခေါ်လဲအော်လွေဦးနာပါခင်ဗျအာကျွန်တော်ကစာရေးဆရာပါဟိုတရေဟာတာဝတ္ထုတွေရေးပါတယ်ဩတရေဟာတာဒီတော့ကောင်းပါတယ်ကွာဟိုဟာတာဝတ္ထုဆိုတော့လေဖတ်တယ်လူတွေစိတ်ရွှင်ပြတာပေါ့ကောင်းပါတယ်ကောင်းပါတယ်ဩဆရာတော်ကြီးကိုဖူးချင်လို့ဆရာတော်ကြီးကဓမ္မတည်နေတော့တယ်အေးဆရာတော်ကြီးဘဝနတ်ထံပြန်လုံလို့မူတာ6လတော့ရှိပြီကွယ်ဒါကြောင့်ဒီเจ้าမှာကြောင်းနိုင်မဲ့နေတာဟေးမျိုးနဲ့တိုင်ကနိုင်ကအဖွဲ့ကလည်းအဲကြောင်းနိုင်ဆရာတော်တပါးရွေးချယ်ပြီးတော့ပို့မယ်ဆိုတာဂူဒီကြွမလာသေးပါဘူးကွာဟုတ်တယ်အဲဒါကြောင့်ဒီကြောင်းရဲ့ဟိုရာဝတ်စာတွေအားလုံးကိုဥကောကတောင်းယူထားတာပြီးတော့လေဆရာတော်ကြီးရဲ့သာသနာပြုခဲ့တဲ့လုပ်ငန်းစဉ်တွေအားလုံးကိုလည်းဥကောပဲဦးဆောင်နေတာဟုတ်ဟုတ်ဒါနဲ့ဘာကြီးကစောင်းချုံလာတာဖျားနေလို့လားအေးဟုတ်တယ်ကွဟိုတရေ6ခါပြီးတော့လေလန့်ပြီးတော့လန့်ပြားဖျားနေတာရှာအေးငါတူနဲ့ငါတူမဟုတ်အားနာပါတယ်ကွယ်နေသလိုလည်းဖြစ်မှာစိုးနေရသေးတယ်အခုတော့တရေ6တာတောင်ညာလုံးလို့ဘာကြီးတော့စိတ်ပြက်ပြီးတော့ဒီရက်ထွက်ပြေးရင်နေပြီကွာမောင်နေဦးတော့ပြန်နိုင်ကောင်းမယ်ရှင်လေနေဦးရေရောက်ပြီးမှတော့နေလိုက်ပါဦးဟိုပြန်ရင်လည်းမောင်ကလေဝတ္ထုရေဖို့တူဇာတ်လမ်းရမှာဖြစ်ပါလေအခုဒီမှာတရေ6တယ်ဆိုတော့မောင်လည်းကုန်ကျန်းရတာပဲကုန်ကျန်းရပြီမောင်လည်းနေဦးကြောက်ပါလေဆိုကဲပါဖရာစာတရားစာလေးညွတ်နေရပါလေရောက်ပြီးမှတော့မပြန်နဲ့တော့ဟုတ်ပါတယ်ဗျာဟိုမပြန်ကြမ်းမှာမပြန်ကြမ်းမှာလေဟိုငကိုလေးရမလဲဦးကပြေးနေနေတာဗျာဟိုခမရတော့ပြေးမယ်ဆိုဦးကနေမှာမဟုတ်တော့ဘူးဟုတ်တယ်ဟိုတို့ကငကိုရဲမှာသူ့အာကိုပြီးနေတာသူကပြေးမဲ့ဆိုတို့တို့အာကိုရမဲမှာပေါ့ကဲကဲငါတူရောငါတူပါရောအဲ့ဒါကြီးခေါင်းထဲကထုတ်ပလိုက်တော့လောက်တုံးပြောပြောနေဟိုဒီနတ်ပောင်းကျင်လဲရှောက်ကြည့်ကြပေါ့ဟုတ်ကဲ့ပါအဲတခုတော့ရှိတယ်ကွာသာသနာနယ်မြေဆိုတော့ငါတူနဲ့ငါတူမှာအတူနေလို့တော့မရဘူးဩဟုတ်ဟုတ်အဲ့တော့ငါတူကဒီကမောင်ကျော်ဦးတို့မောင်ကျောက်တိုင်တို့နေတဲ့ယောက်ျားလေးဆောင်မှာနေငါတူမှာတော့ဟိုမိဘိုင်းတို့နေတဲ့မိကလေးဆောင်မှာနေပေါ့လာတာအေးဘာလဲဒီငါတော့မင်းတနာတယ်ကွာဟင်ဘာဖြစ်လို့ညာလာတာလေညာဟန်နီမွန်းထွက်တာတာနာနေမျိုးလာတယ်လို့ကွာဟိုတက်သွားပါလားကွာဟိုရှမ်းဘုံမန္တလေးအထက်နေမှာပြီအနှက်ဟန်နီမွန်းထွက်ပြီးမှဒီကိုရောက်လာတာကြာဘာပဲရှိလေမင်းတို့လေညာလေးအောင်တွဲနေရမယ်အချိန်မှာခွဲနေရတာလေဟဲ့အခုလိုချိန်မှာဈာလီတွေးနေဝေးလို့ထင်နေရတဲ့အချိန်မှာအင်းတို့ညတော့တောင်းရင်ခွဲနေရမိုက်ပါဘူးဒါတော့ဗျာအိမ်တော်ငယ်ဘဝကိုကြွတင်ပြီးတော့လိကျင်လာတဲ့သဘောပါပဲ
เนาะอนิวิ่งแม้ตุ้ยไม่เอวเอาเนาะมาอัจฉิมาติสสารเนี่ยน้าเลยมุสิอย่าอารมณ์โจ่เพ็ดနိုင်เลยဆိုတော့ตะโบ้ပဲถ้าပဲถ้าไล่มาတော့ก็ทีတော့มิม่าဆိုတော့ยืนติ๋ยวเทียะไม่อยู่แค่แต่อายายะอ๋อဟင်ဥမာငါတို့လူလူကြီးတွေဆိုရင်စိတ်ကူးထဲမှာမစ်မြန်မာနဲ့လည်းချစ်သူဖြစ်လို့ရတယ်ပြီးတော့ရုပ်ရှင်မင်းမီးလေးနဲ့လည်းချစ်သူဖြစ်လို့ရတယ်ဟဲ့ဒါကစိတ်ကူးတွေကချစ်သူကတော့အများကြီးပဲကိုကြောင်ကတော့ပြောတတ်တာပဲပြောတတ်တာရေးမရှိဘူးမင်းငါနဲ့တော့တစ်ခါနဲ့တူတူအေးရပါဘာဟင်ဘာဖြစ်လို့လဲဘာလို့လဲဟိုငါ့ရဲ့စိတ်ကူးတွေကချစ်တယ်မင်းဖြစ်တယ်မနဲ့တော့ကျွန်တော်တော့တော့လာပဲ။ဟုတ်ကဲ့။ဟိုပြောအောင်ပဲ။ကျွန်တော်တို့ဒီကိုလာတော့လေ။လမ်းမှာတရေချောက်ခါ။မเจลีเนี่ยกีตาโหดเตเตยหีมาเตยหีมาโหอะคุตรอดีนามาตรุญีมาตําเนนี่ล่ะตัวยูรีลาบซุยเพเพเปียเพเพเปียโหดโหดบะซจีโอเพเพเปียล่ะดิโหอะซวยหีมาปิ้วนี่ล่ะเว้ยดิเจซูราดิเจซูราตัวညညာကြိုင်လာလာဆွဲတာအေးဆွဲတယ်ခြေတော့ဘူးနော်ခြေတော့ဘူးသူတို့လာဆွဲတာဘယ်ပြောစိတ်ချတိုင်းအောင်ထားလာပြီအာမမမကြောင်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 ကြောนี่นานๆนี่ล่ะไปซ้นเชยออกมาเออแล้วล่ะเมย์ก็อนาคตแทนขึ้นเลยอ่ะโหไม่ผิดบ่าวเมย์อยู่เยดิมาญาลีเนี่ยจม้าเนี่ยไอ้เด้โหตะคามีတော့လဲမိမမဲ့ကြီးอ่ะမင်းကြီးလာไอ้จ๋าဘာမှအာနာကြာမလို့ဟိုအာနာကြီးအာနာလေးจม้าတော့အာနာမှာမင်းတော့ဘာလို့အာနာကျမနဲ့ညာလေးကအဲ့ကျန်နေမနဲ့ဆိုရင်လေသူ့တစ်ပိနဲ့ကျမတို့ကမှားရင်မှားနေတတ်တာဟုတ်လားအင်းကျမတို့မှာမိမမကြီးအားကလေးလည်းမတွေ့ဘူးနော်ဟောတို့ကမြို့ကိုစောင်းမပြီးမသွားကြဘူးအော်မေဟိုညာကြရင်လည်းရောကြစီထပ်သွားမယ်လို့နော်မမရလည်းမသွားပါဘူးဘုန်းညမလာတဲ့တော့ဟိုသွားစရာဟောအဲ့ဒါကိုပြောတာမဟုတ်ဘူးဟိုဟာဟိုဟာနဲ့တွေ့မှဆိုလို့ပြောနေတာอ้าววันนี้ขึ้นมาซื้ออะไรตะเย่ตะเย่เอ๊ะมะเล่เอาละแจ้งเลยบาเนี่ยจม้าเตี่ยวลงสิจม้าอากูเนาะมีว่าตะเย่ยังจ้องตัวนะแล้วมาเลยตะเย่ชอบขันได้อ่ะพี่ตะเย่ตะกองอ่ะสะเปพายาอีเนี่ยโหนอกตะกองอ่ะเลยกระดงอีเนี่ยกระดงเนี่ยอะอะตัวนี้ชื่อเลยเกยตาตะเย่นี่มาอะไม่เอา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 ซื้อซื้อว่าแต่ว่าอากูซื้ออะตะเย่มาหากินเหมียวล่ะตะเย่ล่ะเนาะทําไมตะแถนลงปิดอ่ะยอตะเย่เนี่ยทําไมตะแถนลงช่วยกองน่ะโหไหนพี่รู้ตะเย่ไม่ชอบมาล่ะစပင်ကလည်းခေါင်းလျှော်လာတာ။ဘာလဲ။ငါ့ကိုတရေတီမီကြောက်သွားတာ။အောင်မ။ဘာလို့ကြောက်မှာလဲ။ငါလေမေဦးပြောင်ကိုစတာ။မ။မေဦး၊သူကညာလေးတဲ့။ဟုတ်ကဲ့။ကျမကမေဦးပါ။ဟိုကျမကိုလည်းတက်နိုင်မများကူကြီးစောင့်ရှောက်ပေးပါနော်။ရပါတယ်။ဟိုဒီမှာလေအဝိုင်းနဲ့ကျမအိုးတကြီးကောင်းတာမှန်တယ်များကျမတို့ကဖွက်ထားတာ။အကောင်းစားဖို့ကတော့တောင်းယူတယ်။
tao muốn nghe là tao khu bê xì đấy. Ai là rồi tao nhớ chắc chắn đi đã. ไม่รู้เลยเนี่ยเจ้ามาบอกไปเลยนี่นาเลยเจ้าญาติญาติเราดูดูสิเจ้าเหมือนถึงจะปีนี่แล้วว่าไม่รู้เนี่ยเห็นอะไรสิไม่ใช่ละ
ไปเอาเสียงไปบาดเลยข้ามาดูเลยเรื่องชีวะเอองาดูยาวโอ้สายบุสารนั่งสักก็ดีอย่างละไอเดียอะไรอย่างไปเนี่ยสารนั่งสักก็กระโดดทักษะเอามาบอกพี่รู้เลยจะน้องอาทิตย์แต่ยังมาเลยก็ตุ้ยไปเลยเอ็งจะพิจิตรีละมาแล้วเจี๊ยบอ๋อไปไปอะที่เจ้าเนี่ยมีมาไม่เดียวส่งเยอะเอ็งมาเปลี่ยนเรื่องมือสูไปเลยเช่นอะไรไป เอ๊ะอะไรจะบอกมาว่าไปเจ้าละบอกว่าตัวเองมาลาช่องลูกจีเลยไอ้ตัวเองมาเนี่ยมีช่วยพี่ก็มาตีได้เลยมาเนาะช่างนำเนี่ยแต่แกเจ้าเนี่ยมาไว้ตรงนี้เลยลูกสาวที่เราลงเนี่ยตัวจะช่างลูกเนี่ยคุณแค่ตัวละเนี่ยเราจะไปตรงนี้เราจะพิมพ์ดอกคำเนี่ยไอ้เนี่ยส่วนจะช่วยให้มาช่างผ่านมาบ้าเดี๋ยวเราเสียชาวะบอกว่าไม่รู้ด้วยไปเสียดูละไม่รู้ว่าจะให้เราสิตัวเราจะจริงจริงในใจอยู่ไอ้เด็กเด็กละพี่นี่เนี่ยพี่แกเจ
ောက်มาอูเฮ้ยว่ะล่ะเดี๋ยวจะส่งของให้ดูสินะอันนี้โหต้องรีบไปเช็คหน่อยมาแล้วพี่อาชิโกะมาเองเหรอเนี่ยThank you.
小兰兰的车上，俺来要不要拉回来？狗臭味得不来没？妈呢？不要那个了，不要那个了，狗臭了没？就可怜了，妈谁呀？妈来，妈万一咬你啊？妈的耶！我路边，哎，你爷爷咬你嘞？要不要车上？Saja-saja, dah duduk dia beribat ni. Soalnya si dobiah hodiah nak buat dua dah. Si? Si dobiah hodiah? Ha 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 ha. Yuh alaya si yang ni dobiah nak buat dah demi. Ha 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 ha. Bagi alaya dah dah dah. Si alaya bagi ni kau mahu ikut ni. Eh kuah, ni kau misu baru. Tak tahu ni. Si alaya dekat ni, hudu mahu orang nak buat diri mah. Dia beri dua si belah tu senang ni dah. Oh lah, bagi. Ucun orang lagi ni. Ah, wira, kuat tau motor ya mah. Nampu tu tengah ini mah dia luar dah. Saya ni kekeh pada kuat mana jawab ni? Ah, boleh boleh boleh. Oh, bayar. Cepat mah. Tiri orang pulau orang biasa ni bayar. Baru. Oh, jauh ni mah. Tapi ye sih tu kena bayar. Oh, mana dia ni? Tapi sih suruh dia jahat. Biar. Sih ni tu ya. Ii. Ada ngaji awak ni dah kuat. Oh, jauh ulu mewah ni nak kena rasa kah ni deh. คุณไม่รู้งาโก้เนี่ยชอบขาเลยสุดๆนี่ผมไม่ใช่กูหนูไม่ยอมเลยกูหนูไปอะไรอ่ะถ้าผู้หญิงเจ้าเนี่ยพี่ตาตาหน้าดีไหมแต่ยังเชื่อส่วนพี่ไหนมาบ้างอ่ะไปอ่ะเอ้าเส้นทางแค่นี้ก็บอกว่างานนี้ยังไม่มีดอกบ้ามันไม่เจอได้ดอกด่าเรื่องงานยันนะบอกว่าเสียเราอีสิ่งว่าไปเอ็ดสิ่งรู้เอาหน้าหนูหนีเนี่ยปีนี้อะไรกูงานเล็กๆเป็นทามไอ้รู้มันเต็มไปเนี่ยบ่าวนี่ก็รู้บ้ามันไม่ยากเลยกู พี่กงยี่บ้านนี้ดูแลสุดโต่งหิ้วมือเดียวมาลูกเบ้หิ้วเนี่ยที่ด้วยหนึ่งเบ้หิ้วเนี่ยยาดำมาข้างซ้ายลูกบอกว่าไปด่าเสียรู้เสียตีห้ามือดีไปยากเองอากูหลุดเต้นไปตอนนั้นน่ะมาทารุลูกจุลละเอ้ยโอ้ดูมาเย่กูก็ฮะกูก็กูก็กูก็เลยจะมาอุ้ยเลยจะมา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 จะม
ยีรุเนี่ยนี่เป็นหน้าเนียนๆพี่เปลี่ยนแล้วล่ะฮะอะมะเลยเจ้าเยอะไล่ตาอู้ก็เองจม้าหยอกก็อะน้องซ้อนี่โหลล่ะทีหยอกก็นี่มินมี่ลุกๆย่าได้ห่าเนี่ยกระต่อบาพี่โลยิไม่หยอกตอกอู้บาพี่ล่ะละงะเปียวอู้ก็จม้าชีตัวถ่าตาดิยีรุเนี่ยมาเตี้ยมาตะกองซ้อมท้องเองอะมะเลยเจ้าไล่ตาเนียเนี่ยอะเว้ยบ่าเยอะล่ะดิเนี่ยลงอยู่เลยดิ ตะเยมาตะกองซุบิบาลายเนี่ยตะเยมาตะกองอ่ะกรุกรุกรุบาลายเนี่ยไอ้ตะเยมาตะกองชื่อได้ล่ะเอ๊ะจนไล่จิโอ้มาแล้วตาที่มาเลยไม่รู้จักมั้ยอ๋อมองเห็นจอกดาบาเลยทําไมตะเยมาตะกองอ่ะนี่สงทูยนี่สรุปบาเมียเนี่ยไม่รู้เสื่อมเลยอ๋อไอ้หมาอะกูรอไม่ชื่อหรอกมะเน่ญ่ญเนี่ยตุ้ยแกอ่ามะเน่ญ่ญเนี่ยตุ้ยแกน่ะเนี่ยอะกูมันลาเปียวอ่ะล่ะเฮ้ยกูจะจีนน่ะงาชอกขาลาลูกมะเน่ญ่ญเนี่ยจอกเ
东山东山东山山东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 你那把你呀，两面偏偏，哈啦，是呀，哎，偏偏的你忙过啊。哎呀，对了，我阿爸耶，阿姐在哪嘛没事的啊？那不如我哩，别在那吵吵，没叫饱。哦，这侬阿嘞，叫路的过来了，没吧？唔，没叫路呗，来了吧？哦，大爷吧。哎，到年底嘞，我爹妈叫我们阿爸弟们来了。嗯，爹妈也叫我着，叫爹妈的表里家来。哎，俺嘞来俺这表里家来，他们俺这看嘛，爹穷看不饱，接下来着爹妈的阿爸就不伢一个。好妈妈，我既然来你地方嘞，你老爸不会说了。嗯，好。
ไม่รู้ไม่รู้ว่าผู้หญิงฮะล่ะอ๋ออ๋อมาเข้าบ่าวอูล่าบ่าวอูหีหลุบเปล่าล่ะจีตาตนะเนี่ยมาเลยอูล่าบ่าอจีงูมะล่ะจีเลยมาเนี่ยบะสะกะบ่าต้อเปียวตองเปียวเนี่ยเปียวจังเลยชอบเปียวเนี่ยล่ะแลกก็บ่ดีใส่เนี่ยอายุบะลောက်กำมะเลยจีซ้ํามาอ๋อเอาห่มๆดาบ่อจีตีล่ะโหเก๋เม็ดน่ะโหจีได้อยู่นี่ตีหาเม็ดน่ะโหจีได้ดิโหลเม็ดน่ะโหยังทูจ้าล่ะเนาะ ยังไม่ทูจ้าล่ะยังคงมาซะเลยบ่าก็รอญาก็รอแล้วก็รอตนาดิจอกอบ่าวนี่ญาญาจ่ายกระจาไม่กระรองลาไปขะซะล่ะถ้าเราเน้ไปเด้เสร็จแล้วสิโอเคจ้ะเดี๋ยวว่าดิเอ๊ะมาอบ่าวนั้นทีลิงาอย่าไปไว้อย่าไปผิดๆอุรุษังมาเชื้อสุญาติล่ะเว้ยผิดๆเอตุยอมเลยลากะปะเนี่ยเว้ยผิดๆอุรุษังลาดิตั้วดิมันแค่ชอบกูจัวอย่างเดียวมาอุราบ่าวจาเนะเด้ๆหึเอ๊ะอะไรไอ้บ่าวไปจาเด้ๆ มาอุราบ่าวจาเนะเด้ๆหึเอ๊ะบ่าวไปจาเด้ๆหึเอ้าอ้าวบ่ลิจาจาเนะมีเดียเด้อโหแท้เลยบ่เปล่าบ่าไปจาเด้ๆหึบ่เก็นจาบ้องขอจาอ้าวมาบ่าแล้วต้องขอจาสุดาโหจ่องบ่าเช็ดแล้วมันบ่ไปอูเนาะต้องขอจาสุดามาเด้งบ่ปุ๊มาเนะอ๋ออ๋ออูราบ่าโหทูจาเด้ป้องกูสุดาอ๋อนัมเบอร์นะเป้ตะล่ะหลูบ่าโหอะบ่าโหจ่องจัวเด้ตั้วไปแล้วสั่นคันลาอูเมะเด้อเนาะเอ๊ะๆคักๆๆ เอ๊ะเตยมาดิอาจารย์ပြောอ่ะเนาะไอ้เตยมาไม่อยากเรียนนามเนี่ยเชลีเนี่ยเกตาเอเสี่ยวเราพยายามสิอยู่ยောက်ลาจ้ะเนี่ยมิบ่แม่นี้มาเนี่ยเอเสี่ยวเราพยายามปิ๊ดๆจมวยซอกๆทารุงมาเว้ยอยู่ที่จะตีตัวတော့ไม่จุไม่รู้ผิดอ่ะ อ้าวสุไอ้เตยมานะครับตะเกียชิล่ะเนี่ยตะเกียชิล่ะโอ้ครับไอ้เล็บชิเนี่ยจ่าดีสุดแล้วปองวะนี่เนี่ยเนี่ยเนี่ยไอ้เสี่ยวเราพยายามอยู่ซะตะนี้เดียวสุดแล้วตะชาตะเยนี่ปองวะนี่โหจ่าอยู่จ่าครูตะโลดีตัวนี้มาตะโลกูซ้อเลยดิโลจ่าเลยอ๋อตะโลก็ดีตัวนี้อ่ะกองนี้เดียวปองละช้ําอ่ะเดี๋ยวตะเพชรซ้วยเพชรเลยสุเว้ยฮ่าจีตะเถิงน่ะมั่นรู้สิเนาะไอ้เตยมานี่อ่ะหน้าบุเตยมานี่แหละพี่อ่ะ เอาเลยอะไรวะเอ๊ะมาช่วยเนี่ยอุปุตตาสิตั้วมาล่ะเตยมาฤาจอมเมมะสุมาเมมะไล่ฉิเอ้าป้าสิเมมุเปลี่ยนเจนน่ะดิเอ้าเปลี่ยนเยอะสุดแล้วไอ้เตยมาเนี่ยบ่าวล่ะพอตั้วเลยมาว่าแหละเมอุจอกบ่าเลยสุป้าแกอะห่าสุแล้วมาไล่ไล่แกนี่ก็ว่าเมซันจิอยู่นี่ตาเมอุเนี่ยเตยมาอะสุตั้วตั้วไล่ล่ะตะไม้จองอยากอ่ะยีน้องอ่ะดีนกกระตองโจตึกกะลาตองขอเลยวะ ချိုးကလည်းဒီတောင်ကြီးတစ်ဝိုက်မှာပေါ်တူဂီလူမျိုးတွေနဲ့ဘူကာရရီကြားလို့အဆိုးရှိတယ်။အဖြစ်ပြင်းနဲ့ကြွားပြက်ပြီးတော့တခြားကိုပြောင်းသွားကြတဲ့ခါကြတော့ပင်းကြီးပြင်းကြီးတိုက်ခဲ့တယ်။ဆရာတော်ဘုရားကြီးကချုံမိပိတ်ပေါင်းနေဖုံးလွှမ်းနေတယ်။ပင်းကြီးဟောင်းကြီးကိုခုတ်ချင်ရှင်းနေပြီ။ဝါးကြောင်းလေးဆောက်နေနေတယ်။ဆရာတော်ကြီးရဲ့မြတ်တရားကြောင့်မကြွမလွတ်သေးတဲ့သစေတရားကြီးကလည်း
အခုမှကွာဒီတစီတရေတွေကဘယ်ဟာဘယ်လိုပေါ်လာလဲမသိပါဘူးကွာအဖလည်းတစ်ခါမှတရေအချောက်မခံဘူးပါဘူးဟုတ်ကဲ့အခုလိုပြောပြပေးတာကျေးဇူးတင်ပါတယ်ပါဒီတမိုင်းညောင်လေးကိုကျွန်တော်ရေးမဲ့ဖို့ထူမှာထည့်ရင်ရသွားပါပြီ။အော်။ဒီကတော့ရေးဖို့ကွာနော်။ဒါပေမဲ့အဖအခုတော့မိသားစုခံနေတယ်။ဟုတ်ကဲ့ပါ။အဲဒီစီတရေအကြောင်းရေးတဲ့ခါမှာခလေးကြီးတရေပေါ်တောင်းစီမဲ့အကြောင်းတရားစိတ်ကနေပြီးတော့မပြီးမိဘူး။တောင်းပါပါလား။အော်စိတ်ကြပါပါ။ဟိုကျွန်တော်ကလည်းဒီတစီတရေဆိုတာကိုအယုံကြည်မရှိပါဘူး။တရေချောက်တာကိုကျွန်တော်ရည်စရာလုပ်ပြပါပါ။ဟုတ်ကဲ့။ဒါဟဲ့ဟိုတမိုင်းရောစာရေးဆင်ပါလား။မဟုတ်ပါဘူးပါ။
Tapi ada mereka lah kita lalu dah. Nengen nama jauh yang jauh lebih nanti ngelu. Jauh sini mana mereka tu pun lebih sedih lebar. Oh, jauh yang jauh lebih jauh dari sini. Apa aku tu aku ni bilang apa? Apa aku ni apa? Apa aku? Tapi tung sini dia pun cepat. Jauh yang jauh lebih tinggal ni. Jauh bilang apa? Apa ni? Mungkin mana yang ini dia bu? Lu di lu. Tapi yang jauh ni, ini nama dia nak betul jauh. Tapi kalau tung korang. ช่วงนั้นที่ต้องยึดไว้นะพอดูกิริยูรีเนี่ยผู้การยังไม่ได้เลยสูสีแต่พี่เนี่ยอยู่ว่าเปลี่ยนแล้วจะเช่าเปลี่ยนวันนี้ข้าจะรู้เนี่ยยังเปลี่ยนยังใจแข็งเลยเสียรู้พี่ยังช่วงนี้ไปเผาเนี่ยพงศ์วันนี้เนี่ยเป็นยังห้องนี้กูขอจุดเสียงเลยว่ายังไม่สบายเลยเสียรู้ยังไม่ได้ยังไม่เจ็บไม่รู้ดีเลยแต่เสียดีอะไรเลยเจ็บรู้ตัวไม่รู้ ก็ยังมองว่าเจ้าว่าอะไรกว่าเฮ้ยดูเลยเฮ้ยดูเลยนะเมย์เลยเฮ้ยเจ้าว่าดูแลวิสัยสุดท้ายเนี่ย แต่เย่ไม่ได้เลยอ่ะฮะฮะเชลลี่เกิดอะไรมาทำแบบนี้เชลลี่ทำอะไรให้ยายเลยยังไงเนี่ยแต่เย่มาเขาเลิกจะไหลแค่ฮะว่าเจ้าวะเนี่ยเฮ้ยโอ้กูเจ้าอย่าไล่หน่ะพี่ไม่มาเป็นลูกเดือนหรอกกูย้อนไปจีบพี่กูไม่มาจีบได้ในจ้าเราจะโดนไล่ชาเลยอ่ะกูเขมรว่าไม่มาได้ในจ้าเลยนะ อ่ะไม่จ้าบอกว่าไม่จ้าเงี้ยไม่จ้ามาบ่โอ้ไม่ได้บอกว่าจะโน้ตเต้ไม่ไล่ชาเลยปู่ยี่เลยเว้ยเนี่ยอาสุดที่จะได้เฮ้ยเมื่อวันเต้มาเรียกยูโชลูสุ่ยอีสิกลีลาลูด้าอ๋อเขมรอะไรเปล่าเก็บบอกว่าไม่อะไรแต่ไม่จ้าละก็เขมรละมั้งบุตรอ่ะเก็บไม่ใช่เทมาจ้าบูลูละมาเลยจ้าตรงนี้นะอ๋อ อะไรเนี่ยเอ้าเนี่ยมาเรียนเฮ้ยอาจารย์มาจะรู้ใจยังไงมาดูยี่ตัวเล่มนี้กูเปล่าไม่จำไม่ได้ไม่เหรอเนี่ยยี่ใส่กันมาไม่แม่มีใช่มาบอกว่าไม่เอาลาซานี่แบบนี้เลยฮะบอกว่าจะโน้ยนะบอกกูแต่จะโน้ยมาพูดอะไรไม่จีบอะไรไม่จีบเฮ้ยน่าสุดที่จะไว้ไม่เอาเตี้ยมาเรียนยูโชลูสุ่ยไล่อีละ Thank you.
ซาลันอ่ะกูมาก้องแง้งกูยောက်ล่ะจ้องๆน่ะตีขันไล่บ่ตีมาดีแท้ก้องแล้วซาลันซะกั่วดิตุ้ยหินตุ้ยหลองมาเอ้ยซาลันซะกั่วดิเมียเนี่ยเมียอัตถะถอดตามมาหรอไม่ตีเมียก็เลยกูอะแล้วดูเลยจ้องเสียไม่รู้หรอกกูตูรู้เปียวๆเนี่ยไอ้ตะแยงนี่มาโหดิช้อตะลาละตะลาตุ้ยจินน่ะหลองมาอะกูจินนี่ตุ้ยกูไม่มาไม่อยากตีอ่ะพี่ตูรู้อินเทอร์วิวเอามาดิมาว่าดิมาอะคู่ยีแม้กูตู่โอ้พี่แม้ซาลันสุบิตูรู้ มาคู่ยีแม้กูตู่โอ้พี่แม้ซาลันสุบิตูรู้เนี่ยปุ่มกูแทบปุ่มใหญ่ไปแล้วแท้จริงอ่ะกูอะไรจะคนอะไรจะสร้างอะไรอยู่เนาะเมียอุบยันเลยส่วนเลยปิ้งมาดีแล้วป่ะอะกูจะรอเตยเฉาะตาใส่ไปแล้วอะเตกกูเย็นน่ะเอ้กว่าจ่ายเมียอุเจ้าหนุ่มไปแล้วอันนี้คู่พี่มาซวยอย่างเอ้โอ้จนว่านี่แม่บ้าโหตีจินน่ะดิสิดีโหลอ่าเบจิงซ้ําจิงขึ้นน่ะจินดีเลยมาเย เอ้ยนี่ก้องต่อไปกว่าเออโหดคาเปียวเนี่ยตองหมอตั้วไปแล้วดิดาบริสิทธิ์บ่ล่ะโหเมื้อบ่เปลี่ยนได้อยู่ล่ะเมื้อว่าอกูจะเชิญเอาทะเปลี่ยนไปเฉยเลยล่ะตัวเลบาอุ้ยไปเจอเนี่ยลูกค้าโหอย่าดูมานี่เอาละงาพยาชิโกรงอ่ะกูงาหนองมาจีตันนี่จ้าไปแล้วกว่าหลูเดียวมัดแต่แกกินนี่ลูกค้าอ่ะหุล่ะงาพยาชิโกรงเนี่ยพี่โหงาหลูเสร็จเลยเนาะกูเสร็จเลยกูเพ็ดพี่ดิอะไรกูไม่ด้วยเลยอ่ะแกด้วยเลยมา พยายามจะทำยังไงพายุเราตัวยี่ห้าเจ้าดำหมดพาพี่มาว่าปูพี่เสกเหมือนสาวว่าพี่
อยู่เยอะก็เลยติดกันอยู่สองหลังมองน้องมองน้องมองน้องโอ้บ้าแกละฮะแกละอุบ้าเฮ้ยก็จอดเลยบ้าพี่อะไรนะเนี่ยฮะเตยอุบ้าอุบ้าเตยอ่าจอดเลยมีลูกกันเนี่ยงาเตยพี่เลยแกบ้าพี่เลยเนี่ยบ้าพี่เลยเนี่ยงาลุยไปแล้วมาฮะดิลูกบ้าแกจอดสุดท้ายน้องอ่ะเอ้ยเนี่ยอะอุบ้าโดนโดนเลยชี้แต่เดียวเลยเฮ้ยอุบ้าไปดูเลย ที่ไม่ชอบกว่างานที่มาไอ้มาที่มาวุ้นวุ้นเฉยเฉยด้วยเนี่ยเราจะต้องเจอเลยนะองค์เลี้ยวว่าไอ้เมื่อไหร่เราวุ้นวุ้นมีแท้แม่ดีเลยเนี่ยไม่รู้ยังไงก็จะมาฮะไอ้เราอ๋อไปไหนด้วยเลยมาเลยงานแบบที่มาเลยฮะโอ้แต่ไม่เห็นเลยฮะโอ้เนี่ยวุ้นวุ้นเฉยเฉยด้วยเนี่ยเดี๋ยวงานเลยไม่เนี่ยด้วยเลยฮะเลยโอ้โหแต่ยังมาปวดเท้าที่มาหมดอ่ะเนี่ยเนี่ยด้วยเลยสูบเลยพี่เราจะดุ้งดุ้งเนี่ยสูบเราโอ้
别别，我带进来嘞。那可别带进来了。啊，这样好呀。爬出去。爬嘛，我们队长呀。哦，他说说说哪里啊？啊，那也不要在那个地方过，我过来。啊，那叫那叫叫那里面那那个，不要嘛，不提了，没嘛在意的了。我我告诉你，没答应，别进来。你小偷哪不小偷嘞？陈老弟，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 我陈老陈老陈老弟，来来来来，陈老陈老陈，陈老弟，我说，陈老陈老陈，陈老弟，我来，陈老陈老陈老弟，我再陪看，我来，陈老陈老陈老弟，我来，陈老陈老陈老弟，我来，陈老陈老陈老弟，我来，陈这路我啊，把这西路弄啥了，好了嘛？哎，爱谁怎么走？好了，来。他们。啊，姑舅，我看到那边闹些白了，没听完那边，就闹些干嘛嘞？这欧瑞瑞骗的啥嘞？这酷西路，哎呀，这个酷北京那边。哎，县里那给他一万的要账，就不要账了。哎，猪吧，猪肉你妈那股米巴麦克里里是，现在又在那边又烤木鱼啥的，你说猪肉那龙啊，年年月年堆多了，那是苦啊，猪肉没堆起嘛，现在又把么进那路了没堆，啊牛的差别堆多了，猪啊，现在又把了牛的差了来着，我现在伊啊，猪肉你妈那个，我没啥米巴技术性没有啥，猪肉呀。县里那给他你们娘嘛，给他嘛药啊，咱都回家不了，说明你舅舅脱光了。老早各种表演全都来提过边，那来不了嘛，骨头没有。我们现在提过边，那么要给他，如果各种的做了，不能下来嘛嘞。啊，那呢，得要啊，投币，得要啊，他来的天嘛嘞。那你家了，得要谢谢，得要报下来不了，不要骨头也来，你是的做了。县里那给他你们娘是我拿多少不边？哎，他们谁顾得过没来报边？哎。把路谁顾得会没下来的来的？记住吧，只有谁谁啊谁婆没你啊，到底在那弄的谁婆嘛？嗯，下头一时候到底判别是困难的，下头一下子的话哩，那个眼睛在哪边判我没丢，哦，那你对话了？哦，给他这边就得有个叫提多的湖边，我那边都阿妈写的药，哎，这边就得有个叫没提多的。你就我呀，县里那给他你们要什么？哎，这边就得有个人对他们。下了雨到底盘尾没背了我，没见那点将到某某电片多停表家人呢？到买回来呢就没了，买什么？交通费背了？哦，交通费谁给提多少家了？哦，他家没这么了赚的多呀。你说吧，谁能够得一片？得
เตยหมดโซ่แล่นน่ะสิ่งเนี่ยเสี่ยรออี้ก็อยู่ดีทาพี่จ้องปั่นวินญีมาฉောက်แล่นมีตองแย่นี่ล่ะหึไอ้ฉောက်แล่นนี่แหละเตยเนี่ยเชลีเกตาญีมาสอเค้าเนี่ยรู้ว่าไม่รู้หรอกพี่ดิโลอ่ะตรุฉောက်แล่นเนี่ยขาตรุไม่เตยกันยกได้มั้ยเปี่ยวกว่าสมิงพายาเนี่ยเปี่ยวกว่ากระดงน่ะสรุปฉันรู้ว่าอะไรกูตีไล่จ๋าหรอกแต่คราวนั้นว่าสรุปเกงาวนน้ํามาเลียเปี่ยวกูวนปุ๊บพี่แล้วเสี่ยรออี้ก็ไม่จริงนะกู แล้วตุ๊กเปลี่ยนมั้ยลูกจริงมาดิหึอะคู่เสี่ยรออี้มันไม่ใช่หรอล่ะตรุอ่ะบ่ผิดหรอกอะคู่เฉยนี้ฉောက်แล่นเนี่ยดิโลกว่าไอ้เชลีกีตาญีมาเนี่ยกว่าเสี่ยรออี้ไม่ใช่หรอกเสี่ยรออี้อ่ะตะเบยยีบิดะอู้ก้ออูว่ะเอ๊ะตะเนวินตะซิบาดิก็นี่ม้องทุ่งฉีนี่จ้าหรอหึนี่ซ้ําหม่องนี่บ่ผิดหรอกเราจะให้มีเนี่ยดิโลอ่ะเอ๊ะไอ้จ้องกูจนเราอ่ะวัตถุยีบิด เชลีกีตาร์ဆိုတော့วัตถุยีပြီးတော့ထုတ်လိုက်လို့ရှိရင်အရင်ကိုပေါက်ပြီးတော့ကျွန်တော်ဓာတ်ပဲကြီးသွားနိုင်လို့ပါဟဲ့ကျွန်တော်သွားလိုက်အောင်မယ်နော်အကောင်းမလို့နားထောင်ဘာရီမင်းမင်းဟုတ်ပါကွာမွေးလိုက်မြဲလိုက်တာလေလွန်ရောဟဲ့ကူရှုတ်လာတော့ ไดไดเอ๊ะอ้าวไดครับเออจนเบี้ยเสียเลยครับมาได้กว่าโหไดสิมาดิเชลีเกดาปုံเนี่ยရှိလာပါတယ်ဟုတ်ရှိကျွန်တော်ကြည့်ကြည့်တော့ပါဘာဘာလို့ဘုရားမင်းလည်းဆုံးလို့ရှိချက်กว่าကျွန်တော်ဝတ္ထုကြီးတဲ့ခါကြရင်တကယ်ဖြစ်ရမှာမှာဆိုပြီးအပြည့်ဖြဲကြည့်ဘူးဟိုမသိမီပုံနဲ့တေပြီးတရေဖြစ်နေပုံဆိုပြီးရှင်တွဲပြလိုက်ကျွန်တော်ဝတ္ထုကအကြီးပေါက်ပြီငါမတော်မရှိပါဘူးกว่าအေးဆရာတော်ကြီးရ
不不不，下楼就不用我们下去了吧。Thank you.
အောင်သွားကြည့်ကြမယ်လေ။ကမ္မကြီးမျိုးဆောင်။ဟုတ်လားကမ္မကြီးဆောင်ပဲပါဗျာ။မျိုးရဲ့ခဏလာလို့ပြီးပါအောင်ဟိုအခုဆိုရင်အဲရှယ်လီနဲ့ကေတာဇာတ်လမ်းကိုလည်းမောင်းတည်ရပြီသူရဲ့ဓာတ်ပုံလေးလည်းရပြီဟိုဖြစ်နေရင်မောင်းကိုယ်တွေသူတို့ဓာတ်ပုံရဲ့ပြီးသွားကျင်တာခဏလာလို့ဆောင်းပါတော့နော်အဲ့ဒါဆိုလည်းမောင်မဲအဲ့တဲမိုင်နဲ့နေခဲ့တော့မေဦးတောင်ပြန်တော့မေဦးမေဦးတယောက်တည်းပြန်လမ်းမှာအဲရှယ်လီကေတာတရဲမှ CB6 ဘလို့လို့မောင်းလို့ဘလို့ဖြစ်လာကြောက်ပါလေဆိုမှာအော်ခဏလာလို့ဆောင်းပါလို့ပြောတော့ဗောမေဦးရဲ့ဟိုတရဲနဲ့လေကွာဟိုတိတ်ကောင်းတဲ့ဇာတ်လမ်းဆက်ကွက်တည်းလည်းလို့ဆိုးလို့ပါမဆိုးလို့ပါမေဦးမေဦးရဲ့မေဦးသူဆိုင်လိုက်ကြည့်လားဘာသူဆိုင်လိုက်ဟောဘဆောင်ကလေရောပြီမာမာကုတ်တူကိုနတ်သမီးဝင်ဘူးဘလာဘာနဲ့စကားပြောနေလေဟမ်နတ်သမီးဝင်ဘူးလေဟုတ်ပါမလားဗျာတရေဝင်ဘူးလေပဲကြောက်ဦးပါလေအခုကဗာနတ်သမီးဝင်ဘူးလေဆိုတော့တကယ်ပြောတာပါဦးလာပါလေနတ်သမီးကိုအင်တာဗျူးနေတယ်မြေအောင်လိုက်ကြည့်ပါလားဟာခါမျိုးကဂျုံလောက်ဂျုံခဲ့啊那都没抓到你那都没抓到你哦我妈哩妈不住那都没抓到你没有呢我没有呢巴达萨阿嘎塔嘎纳巴达拉那都没有没你吧爸爸都罗生的进度进你吧的啦好吧那都没都罗生啊都罗生进嘛呗没理由吧的啊爸爸阿吉亚爸拉巴拉雅嘛拉达达拉阿巴拉卡巴达拉哦路比路雅嘛路里提拉阿巴隆隆雅巴达拉没隆隆阿姆达达尼连年系列度啊连年没系列度就打巴的阿巴干巴巴巴巴干巴巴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 巴系列度啊巴巴巴系列度这哦比哭啊啊阿伯，阿伯，你来来来，来，别来，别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 ，哎呀，给，路太泥巴，泥巴泥巴比，也是泥巴嘞，马路崩泥巴的，你看到没？啊，干嘛？别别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 哎哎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 阿爸沙巴达拉哦那他们也没你吧对吧哦路里瓦瑞拉米拉过嘛乌布桑亚巴达拉的嗯碰你讲过了你们现在路里的那边乌布桑亚多加班他里里的了碰你讲过就会蒙古沙布多加班路里路里路里的了 KTV Massage 那个了嘛表巴加班那他们表巴加班那他们阿爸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 阿
နတ်ပြည်မှာနတ်သားရှာပြီးနာပါမနာတာယပနာတမမနာလာဝါစာမမဖာနာပါတာဟိုနတ်ပြည်မှာနတ်သားရှာပြီးနတ်သမီးများနေလို့ဝေစုမမဖြစ်နေပါလေအဖနာယကတာကနပါယအဟာပါပါပလူယောက်ျားတွေနတ်ပြည်ရောက်အဖဟောပြောပေးပါတဲ့ဟိုရည်ဒီမှာတော့ဟောရင်လည်းအပြုတ်ထွက်ပြီးတာသေရင်သေသွားလိမ့်မယ်လူယောက်ျားတွေနတ်ပြည်များများရောက်ဖို့ဆိုတော့မလွယ်ဘူးအေးလူယောက်ျားတွေနတ်ပြည်များများရောက်ပြီးတော့အဲ့ဒီမှာနတ်သားတွေဖြစ်ဖို့ဆိုရင်တော့နတ်သားဖြစ်ဖို့အခြေခံဥပဒေကိုပြန်ပြီးပြင်ရလိမ့်မယ်ဘီယာတော့တဲ့လူနတ်သားဖြစ်စေကောင်းပါလေးတွေကိုစပွန်ဆာပေးရင်နတ်သားဖြစ်စေဆိုတဲ့အချက်ကိုအဲ့ဒီအခြေခံဥပဒေထဲမှာခဲ့ပြီးတော့မှရေးဆွဲရလိမ့်မယ်နတ်သမီးဟုတ်ပလားနတ်သမီးအော်ပါပါပြရပါဘူးပဲအမှုကပြည့်ရဲ့တာကာမကဖနာဆာလနာယတာနာပါတာဘာကာလာစတာအဘာတာပါတာလာဘာကပါလေကျော်လေးဝင်နေတယ်ဟဲ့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 ဟုတ်ပါဦးပါရဲ့ဟိုနတ်သမီးပြောတာလေတရားမင်းကြောက်ပြ24နာရီတင်းနေပါတယ်တဲ့ဘာကြောက်လဲဆိုတာအဘသိပါသလားတဲ့ဩသိပါတယ်သိပါတယ်နတ်သမီးမိဘညာ၄ပါးရှိတာတော့မှတရားမင်းကတင်းနေတယ်ဆိုရင်တော့အဲ့ဒီမိဘညာ၄ပါးကလူပြည်လူရမှာရှိတဲ့ model တွေလို့ဟုတ်ချုပ်ကလူဖြစ်ပါပေါ့ကွာဒီအာပါပါအပြည့်အဝပြေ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 အဲ့ရောရအခုအာပါဘူးလာတော့ကြည်ရတင်းနေတယ်ပေါ့ဒီကြမှာပေါ့လာပါကအတာအာယတာရပါပါနတ်သမီးကတောင်းဆိုနေပါလေပါလူပြရအတူရောင်မျိုးရှင်းပြပါတဲ့အေးအစားတော့အတူစီးဝါအတူကိုပြစီတူဒီပြစီတူအတူတွေကအစ်စ်တွေပုံများနေတယ်ဒီမိမအတူယောက်ျားအတူဘုန်းကြီးတို့မေလီလာရဲ့အတူအဲအဲ့ဒီအတူတွေဟောဒီအားကြီးပြီးတော့အမြန်ဆုံးပြတ်သွားအောင်ရှင်းနေပါလေဟုတ်လားအော်ပါပါဝေယပူပူပေနာပါမဇာလာတလခနာနာလပပပါမအော်နတ်သမီးပြောပါလေဟိုနတ်ပြည်မှာတဲ့ဇာလန်းနဲ့လာတော့မှမို့လို့ तू ပြန်တော့မယ်တဲ့ဖောက်ခွင့်ပြပါတဲ့ဗျဖတ်စေအဘအဘနတ်သမီးတကယ်ထွက်သွားပါပြီဘာလာခလာစတာအကာဟိုမောင်လည်းနတ်သမီးလည်းပြောကြည့်ရလေဘာလာခလာစတာဘလူတင်လဲဆိုတော့အကအီးဤပေါ့ဟုတ်တယ်ဟုတ်တယ်နတ်သမီးအီးမမရဲ့မမတရေဘွားရောက်နေတာတော့စပင်းအရှင်ကြီးနဲ့လက်လက်ကိုထနေတာပဲကေတာမာရောလေမမတို့လူရှင်အောင်စပင်းဖားလာချပြီးလဲခြောက်လို့မရကရုံးပြောင်ဖြစ်နေတော့သပင်လဲစီဆိုလို့မရသပင်ကိုလဲဒီဇိုင်းထွင်လို့မရနဲ့ညှက်လိုက်တာမမရဲ့ဟုတ်တာညီမလေးရဲ့ညီမလေးကသာကရုံးကင်းနဲ့အမောက်မှွေလို့ရတာကဘာကျော်ဘောလုံးသမားတွေကကရုံးတုံးကြရမတွေ့ဘူးလားညီမရုပ်ရှင်လောကမှာလေနံမဲကြော်ကြခဲ့ချီးဘူးဆိုကရုံးကြီးနဲ့ညီမလေးရဲ့ဟုတ်တယ်လို့မမအိုးဒါနဲ့မမမမစပင်းမမဖြောင်းလာတယ်စပင်းရောမမဆေးဆိုးလာတယ်ရှက်ကမလေးပိတ်တာမင်းကြီးကမမတို့ဘာရလောကသမားတွေအတွက်ဘယူတီဆလွန်ဖွင့်ပေးထားတာဒီစကောင့်နဲ့ဈေးအောင်ရှော့ပေးတယ်ညီမလေးကကန်ကောင်းလိုက်တာမမရဲ့ကိတော့မလေးစိုးစရာစပင်းရလည်းမရှိဖြောင်းစရာစပင်းရလည်းမရှိနဲ့ညီမလေးရဲ့စိုးစရာစပင်းရှိရှိတော့စိုးလိုက်ပေါ့ဟင်ဘာလို့ဆိုရမှာလဲ။ဟော။မြေမြေခေါမွေးကိုပြရပါညီမလေး။ဩမမလည်းရမ်းတော့တာပဲ။ဒါမင်းညီမလေးရေစိတ်မပြတ်ပါနဲ့။အခုလေအင်္ဂလန်ကဘောလုံးသမားရိုးနေလား။သူ့ရဲ့ကတုံးကိုစပင်းပြန်ဆိုင်ထားတာ။ဆရာလေး။ဟိုညီမလေးလည်းကတုံးပြန်ဆိုင်လို့ရပါတယ်။ဟမ်ဟုတ်လား။ဩ
ပြန်ဆိုင်တာတော့ဟုတ်ပါပြီမမလေးဟိုဘေးကမို့ယူပြီးဆိုင်ရမှာလေမမမှာအကျန်းရှိတယ်ခုဖုန်းကြီးเจ้าကိုရောက်နေဥကောရဲ့သူကမေးဦးရှိရမလားသူ့ရဲ့ယောက်ျားမအမွေမအညာကြီးဟမ်ဒီလေမမဘယ်လိုဘလို့တွေးခဲ့တာလဲဟိုခြေတလုံးမွေးနေအများကြီးကိုတွေးခဲ့တာကိုပြောတာအာမမအကျန်းရသူ့ရဲ့ခြေတလုံးမွေးညက်ပြီးတော့ညီမလေးကမှတော့ပြန်ဆိုင်လိုက်ဟာဝယ်ပြီးပြီဒရုမဟုတ်တွေ့ဝယ်နှုတ်ကြတော့ပါပဲဟာမမေးမရချာလိုက်ဟာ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 အမေမနေလာပဲ။ဟောအမေကလည်းတကြပါပါဘွာ။ ええ။ဘသူလဲ။အာယောက်ျားလေးဆောင်တော့မိန်းကလေးမလားဘူး။ဟမ်။တကူဖြစ်သွားရင်တောင်းအောင်ယူဘူးလား။တော့ကြာတော်တော်ကြာကြာလေးဖြစ်ကုန်မယ်။ဟမ်။啊我抱緊了你的林林諾謝麗呢給他啦啦啊是不那謝麗是不我給他怎麼沒對了可能怕啦哦諾麗我這也賣他丟了ကိုယ်ရင်ခင်းကြနေရပဲနော်ရေးလေလက်ဟင်ဟိုတပ်ပုံလေးတပ်ပုံတော့ရေးလို့ရမှာဟင်တိတ်ရတာပေါ့ခမ်းမိုက်မိုက်လေးໃຫຍ່ပြီပေါ်လာကျေးဇူးပဲနော်ဟိုတက်ပုံကူပြီးရလက်ဆောင်ပေးမယ်နော်ကျေးဇူးတင်နေရမျက်ချက်လုံးကိုပြန်ပေးပေါ့ဟုတ်တယ်ငါတို့ကဒီနေ့ကိုအပွင့်နောက်မလို့ဟဲ့ဟာအိမ်မေလေးကအတိုင်းပါပဲလားဟိုမလောက်ပါနဲ့ဗျာအပွင့်လို့မလောက်ပါနဲ့ဒါလေးတခုတော့ချင်းလာပြီပါနော်啊爸爸你好了哇叫喂。欸啊天哪你好。天哪你好。我烂偶了天哪你累呀累嘛。都对我哇。ငါအမွေလေးနှုတ်ခါရတော့မယ်ဆယ်ဆယ်ကြောင်ကြဲလေးလို့ချောက်နေတာခမည်းမတက်လာပြီလေကြောက်သွားတာဟုတ်လားအဲ့ဒါဆိုရင်ဆယ်လီနဲ့ကြတာဖြစ်မှာပေါ့ငါ့ကိုကြောက်လို့သူတို့ဆက်ကြည့်တာဟာသူတို့မသေးခင်တော့ဆိုငါမူးမူးလာလိုက်နှစ်ခါသုံးခါတော့သူတို့မရင်းချင်းကိုကြံဘူးရဲ့ဟာလက်ဆက်တယ်ခမည်းမထိန်ပါဘူးလေဗျအာဟာဟာဟာဘာဘယ်နဲ့လာပြမသိဘူးငါဒီနေ့ဝင်းနှူးစာတွေစားပြီးတော့ဝင်းစားနာသွားလေအာတော့Thank you.
ဒီတရေမနှစ်ယောက်ရဲ့ဓာတ်ပုံကဒါငါဝတ္ထုတွေမှာပြည့်ရမယ်ဆိုပြီးထည့်ရလို့ရှိရင်ခါလေးပွဲသိမ်းပါပြီအာမေရိကရေတို့တရေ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 တို့သမဟုမာတို့တပတ်မျိုးတပတ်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 အမလေးတပတ်လဲလိုက်ဘူးပိတ်တာတပတ်ပိတ်တာတပတ်ဘာမှလည်းမပဲအေးလာတယ်မအေးလာတယ်မအေးကိုလိုလည်းမပါကိုလိုလည်းမပါနိနာကြီးပဲนี่เราจะเอาตัวสะโกนเอาสิเลยสะโกนเอาสิเฮ้โคโจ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 ฮะต้องทําไงโคโจฮะโคโจไอ้เฮ้กูล่ะบ่าတော့ปู่พี่โดนแม่ជីด้าดิณเปียจั่วละเนตมีอ่ะเราเมนมุ้ยกระโดดอ่ะเฮ้နဲ့ပြနဲ့သမီးကတော့ဝင်ပူပြီးကြောက်ရတာဟုတ်တယ်ဘာလို့ပူလာရောဂီမမပူတူပြီးတော့အဲ့မပူတူကိုဝင်ပူတယ်နဲ့သမီးပြောတဲ့စကားတွေကိုလေအကျောင်းတိုင်ကဘာသာပြန်ပေးနေတာဟာကျောင်းတိုင်ကဘာသာပြန်ပေးအောင်ကျောင်းတိုင်ကဘာတတ်လို့လို့ဘလုံးလုံးနဲ့စကားဘာသာပြန်တာမှာတော့ဟာအဲကျွန်တော်လည်းအဲ့ဒါကိုပဲစဉ်းစားနေတာပါရဲ့အော်မပူတူကသူ့တူမှာမလားအေကန်ကဦးလာပါအကြံပိုင်လောက်တာကမသိဘူးလို့ပါရဲ့ဟင်းပြောရရင်တော့မကောင်းပါဘူးကွာအဲ့လာပါဆိုတဲ့ကောင်ကငါရင်ဆရာတော်ကြီးရှိမှတပည့်ခံမှုရောက်လာတာသူ့ကိုဆရာတော်ကြီးကသဘောမကျလို့ငါနေရာပေးတာအဲ့ဒါကူသူအဲ့ဒီကောင်အဲ့ဒီတည်းကငါတင်းနေတာကွာဒါဆိုဦးလာပါနဲ့ဘာကြီးကပြိုင်မက်ကြီးပေါ့ဟုတ်တာပေါ့ဆရာတော်ကြီးပြန်လို့မမူခင်ဒီအကြောင်းနဲ့မိဘမဲ့ကလေးကေဟာကိုငါ့ကိုလွှဲတာအဲ့ဒီကောင်ကျင်းတဲ့ပုံမရဘူးလေမတတ်တာလို့လက်ပိုက်ကြည့်နေတဲ့သဘောရှယ်ရီနဲ့ကေတာကဘိန်းခွဲတဲ့ကြောက်တောင်ပြီလို့တေးရတာဆိုဟုတ်တယ်တနာစရာလေးတွေပါကွာပွေချင်းပြီပဲယူပြက်စင်းပြက်ဖြစ်ပြီးကိုတရားရှာတာမသေးခင်ကိသမှာယောဂဆန်တစ်ခုရနေတယ်ဆိုအေးအဲ့ဒါတော့ဘာယောဂလဲဘာကြီးလဲမသိဘူးကွာသဘင်ကြီးကျုပ်ပြီးတော့တဖြည်းဖြည်းနဲ့ကရုံးတော်ကြီးဖြစ်လာတာပဲဒါကိုဆရာတော်ကြီးကစိတ်မကောင်းလို့နိုင်ငံကြီးဆေးသွာခုကိုတော့စီစဉ်သေးတာဆေးသွာမကူပြခင်အဖြစ်ဆုံးနဲ့ကြုံရတာပဲဟိုင်ဒီဦးစီးဆရာတယောက်ကတော့ဒီတောက်တဲ့အသေးစလုံးနဲ့ကုရင်အဲ့ယောဂပျောက်နိုင်တယ်လို့ပြောဦးတယ်ဆိုတာ။ဟာငါအထင်ကတော့ဒါအလေးအညာတွေပါကွာ။ဆရာတော်ကြီးလည်းမယုံဘူးကွာ။ဒါကြောင့်ဒီဦးစီးဆရာနဲ့မကူပဲနဲ့နိုင်ငံခြားအဖို့ဖို့စီစဉ်တာ။နိုင်ငံခြားသွားမယ်ဆိုတော့ဟီးသူတို့ညီမတွေရောပြုံးလို့ရွှဲလို့ခိုင်မဲ့လူကဆိုတာခက်တာပဲကွယ်။ယောဂနဲ့မသေးပဲနဲ့မိုင်းစာမှန်းကြောက်တုံးပြီးပြီးတရားကွာ။ဆရာတော်ကြီးလေအတော့ကိုလူဆုံးမရဖြစ်ခဲ့ရှာတာဟိုဟိုရှယ်ရီနဲ့ကိတာလေဟိုဆရာတော်ဘုရားကိုမချင်မနှက်ဖြစ်ပြီးတော့ထေသွားတယ်ဟာမဟုတ်တာသူတို့ညီမတွေကဆရာတော်ကြီးကိုသိချစ်တာဆရာတော်ကြီးကသူ့ရဲ့ငွေသားပါကယေသူရှင်ကြီးလေမိုင်းကောမိုင်းကောမိုင်းကောဟာပြီလားလေဘာလဲညာလေညာလေတည်ရဝေဘူးလို့တည်ရပါလေမိုင်းကောအခုချက်ချင်းခေါင်းထဲပါโอเคมามาไม่ใช่หรอเปียวเอาเรา
ပြန်ရရဲ့ကောင်းမဲ့တဲ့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 ပြန်ရရဲ့က
ကျွန်တော်တို့အခုလိုလုံလိုက်ပြန်မယ်ဆိုတော့ကျွန်တော်စိတ်မကောင်းဘူးဗျာ။ဟိုငါတို့ကမင်းတို့အကြိုက်နေစေချင်တာလို့စိတ်မနေဘူးဗျာ။မလို့စီမတေးရချောင်းလူမျိုးကပြန်ပြေးတယ်ဆိုတော့ငါတို့လည်းစိတ်ကမှတမျိုးပဲအားလဲလာတယ်စိတ်လည်းမကောင်းဘူးငါတေးရချောင်းကစိတ်ကြောက်သွားတာနောက်ကလာတော့ငါတို့ကအောင်ညာလေးရဲ့တော်ကားမြန်ချောင်းတော့ကြောက်သွားပါလိမ့်ဟိုကျွန်တော်တို့ကလေပြန်ချရမယ့်လူတွေဆိုတော့စိတ်တော့ပြဿနာမရှိပါဘူးဗျာဟိုဘိုင်းကြီးဥက္ကကြံခဲ့ရမှာဆိုတော့ဘိုင်းကြီးဆောက်ရှောက်ပြကြပါဗျာနော်ဟုတ်ပါရဲ့ရှင်ဟိုကျမတို့ကဘာယူကိုမကြောက်ခင်မှာတဲကိုလူပြီးခေါ်ခိုင်းပါပါဟိုဒီတော့တော့မှအားလုံးကလေးဆိုင်ပြကြပါနော်ကဲပါငါ့အတွက်ဘာမှပူပူလေးရစားမှာနေသွားစီရေသွားအဲ့ဆိုမျိုးတော့မင်းအေးဟောဘိုင်းဟိုကျွန်တော်တို့ဗစ်စင်လေးစုပြီးတော့လေဟိုမိဘမိခင်ရအတွက်ဒါယူဖို့မယ်နော်ဘိုင်းနော်ကောင်းပါလေကွာဒါနဆိုတာကုလူဟာရှိရင်ကြားလိုက်တယ်ဗျကြားတယ်ကြားတယ်ငေးတယ်ဗျအော်လိုက်တော့အော်တယ်နဲ့ကြားတယ်အဲမနှကောင်မေဦးယောက်ျားကိုမျက်တလုံးမျိုးဘိုင်းကောမျက်လိုက်ပြနေတူတယ်ဩမင်းကလေဘိုင်းကြီးကနှကိုလေးကကြောက်တဲ့ကြားတယ်ခုလောက်ဆိုမျက်လုံးမျိုးပြူရှာထွက်ပြီးတည်နေတော့ဘီဩပြီးပါ့မင်းကြည့်ရဲမှလိုက်ခဲ့နော်တော်ကြည့်ချင်နေတာမျိုးဘိုင်းကောတော့ကြောက်ချီရောကြောက်သေးရောအလူလူဖြစ်နေတော့ဝေးညာလေးညာလေးညာတော့မောညာမညင်နေတာเจ้ามาบดุยอกไปแล้วตั้วจิจิอูบดุยอกล่ะลูกเหรอมีอู้อยากจ๋าฮะมีอู้อยากจ๋าฮะล่ะโหเมวบ่ป่าล่ะไงบ่ป่าอู้ตูเดียวแค่บากิซาเนี่ยเจ้าก็เปลี่ยนออกล่ะไม่ดีแกบ่ดีตั้วจิอูกูจะอู้กูจะอู้แต่มันยังไงอะทีเนี่ยอเมียก็ปาเซียนล้วยอยู่ฮะอะไรปาเซียนล้วยคือก้านน่ะไม่จ๋าได้มึงล่ะฮะတရမတွေကိုကြောက်လို့ဒီနေမျိုးအနာတော့ပြဲမှာမဟုတ်ဘူးလို့ခမည်းထင်ကြီးပေးထားတယ်မင်းဦးယောက်ျားအခုပြဲရုံနေပြီဗျာဟာငါကမင်းကတကယ်ပြန်လာတာဟုတ်ကွာဟဲ့ကျွန်တော်ပြေးထားတဲ့ဂရီတိုင်းပဲဒီပါရဲ့ဟိုမိဘမိခင်ကကလေးတွေတွေဆန်ကြီးတွေစီဖို့လာလှူတာကျေးဇူးတင်ပါတယ်ကွာဒီမှာရေးခါပြတ်တယ်နဲ့အတော်ပဲဒါနဲ့မင်းဦးကဘာလုပ်လိုက်ပြန်လာတာဟောတရဲကြောက်လို့လေဘာကြီးဟိုမင်းကရောဒီမှာဗလေးတော့อ่าพี่เนี่ยจนอกุจริงๆก็เปลี่ยนจินน่ะอ่าไอ้หลูมันลงได้เลยกว่าเดี๋ยวมาแม่คนเนี่ยเราหนีบ่อู้กว่าโหงาเนี่ยดีอ่ะอเมียนต้องเปลี่ยนไปส่งจ่ายท่าเสียรออีไข่ได้เคสอะไรนี่ปี้ปะเห็นเนาะงาเม้นเนี่ยตะคาได้จริงๆกว่าอ่ะอะไรสุดเลยย่าเลยบ่าพี่จนส่งมาบ่เฮ้โหมีบ่จังเนี่ยกูเลยจ้ออู้ล่ะโอเคจ้อไดโนไวโนขอพี่รอก้าบัวโหซาไอ้นี่สีบ้งนี่โหเลเกหาได้บ่ได้จ้าล่ะမင်းအားလေးကြွလိုက်ပါ။အဲ့လက်ကြတော့လည်းမနှွှဲချစရာမဟုတ်ပါ။ခဲပေငါချလာလားဆိုတာဟာခင်ဗျားလူမနိုင်ဘူးကျုပ်ကကြော်ဦးလေခင်ဗျားဆိုမဟုတ်ပါမှာဒီလိုခင်ဗျားတို့နေရောက်မှာဘသူကဥလာပါလေဘသူကမဟုတ်ဘူးလေมานี่เนาะขนาดรู้ช่องมาคุมมาเลยโอ้มา
ลาบ้าไม่ได้ตรีฐานหรอกโกตะเยหีมากอะเย็นหลบบ่มณีอ่ะงานหน้าเนี่ยซะๆจ้าแกเลยลาบ้าอูบ่ตาฉะลาบ้าอูบ่ตาฉะเลยเออดูโดยเปญญาโอเค ကိုကျော်ကိုကျော်မရှိချင်ပါဗျာခင်ဗျားလေးဒါမေဦးယောက်ျားမရှိတော့ခင်ဗျားနဲ့လားတိုင်နေတာဖေဖေကိုကျော်ဟာလေဘယ်နာနေလို့စကားမပြောနိုင်ဟုတ်ခင်ဗျားအရင်ဆုံးဆိုလုပ်ပြီဗျာဒါမှရှယ်လီကိတာတရေချုပ်တဲ့ဇာတ်လမ်းကိုကျွန်တော်တို့အင်ထုတ်ထားတဲ့ကိစ္စအဲ့ဒါရှေ့ဆက်ဘယ်လိုလုပ်ကြမလို့ခင်ဗျားတို့ငါမွေးတာဟုတ်တယ်ကိုကျော်ကြီး ဦးကောင်တော့ကြောက်ပြီးပြေးတော့မလို့ခါဘူးသူ့မှာကြာပြင်းအောင်လာပြီအဲ့ဒါဘယ်လိုလုပ်ကြမလဲအာခင်ဗျားခင်ဗျာဒါမှဦးလာပါနဲ့မပူပူလို့လေရှယ်လီကေတာပုံစံမျိုးမိတ်ကလေးလေးဇမင်ကျုပ်ရဲ့ဆိုပြီးတရေချောက်တာပိတ်မပီးပြင်းမူးနဲ့တူတယ်အခုဦးကောင်တော့တိတ်မချောက်တော့ဘူးနော်ဟိုတနေ့ကအော်ဆန်ချောက်လို့ခင်ဗျားတို့ပြေးတက်ကြည့်တော့ဦးကောင်တရားနေအောင်ပြက်မှာလားအော်ခင်ဗျားလည်းအရေးကြီးလ
没毛，哎呦，可是我没毛，他哪不讲了？哪不讲了？ไม่ใช่เลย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 ไม่ใช่
ယောက်ျားဟဲ့ဒီလိုတော့မကောင်းလားပြောမင်းမဘယ်လိုလုပ်ရလဲအရေးအတူဝင်ဘူးကြီး6ယောက်နဲ့မပြေးဘူးဆိုတော့ဒုတ်ဒုတ်ချင်ရိုက်ခိုင်းရမယ်လေဟင်ဘသူတုံနဲ့ဘသူတုံကိုရိုက်ခိုင်းမှာတော့ဘသူတုံမှာလဲယောက်ျားရဲ့ဥကောတုံနဲ့ဥလာဘတုံပေါ့ဥလာဘကိုတရေအတူဝင်ပူးခိုင်းပြီးတော့ဥကောတင့်လာခိုင်းရမယ်
ဦးလာပါငကိုကလေးကသခိုးတည်းများမတင်းကောင်းဆိုတော့ရံပြစ်တာတော့ကအပြောပဲအဲ့ဒါမကောင်းတာကိုကြောင့်မဟုတ်တယ်ခင်ဗျာကျတော့ကျွန်တော်မိမရေလမိုက်တယ်ကဲကိုကြောင့်ကလည်းသဘောတူတယ်ဆိုတော့ဟိုတို့လည်းများများဦးလာပါတော့ဆွေးနေလိုက်နော်လာအားနေနေနေကိုကြောင့်ခင်ဗျာဟိုမေဦးယောက်ျားတော့တတိထားတယ်ဒီကောင်ကစာရေးဆရာဆိုတော့ညံနေညံတဲ့တွေနဲ့ညံညာလိုက်ပုံရှိတယ်အဲယေဘယ်ကဲရှာပါကျော်ဦးအောင်ဆောင်ဦးလာပါတော့ကျက်ပွေပြစ်ပွေဒီကိစ္စကိုဦးလာတော့လည်းခေါင်းစားနေမှာသိကြတယ်။ရှယ်လီကတည်းကတရေချုံနေစလုံးကိုသူကတာလေ။သူကဘင်းညက်လေးတာစားနေတာ။ဒီရေချောင်းဆိုဘာမှတုံစားလို့ရတာမဟုတ်ဘူး။ဒီပြီဆိုတာနဲ့ခေါင်းချမ်းမဲ့စဉ်းစားနေတော့လား။ခေါ်ပုံကြတယ်ဆိုလို့ဟိုတော့ငါသေးပုံဖြစ်နေတယ်ပလင်းကိုဥလာပါမမြင်မဆန်းနဲ့အရာပလင်းမပြီးမော့ချတယ်ဆုံးချတယ်အကြည့်ကြီးနဲ့ကောလို့ကြားကောင်းမှာဒါအေးပါကောင်းနေရတယ်ကိုကျော်မြင့်ငါတော့အပြက်ကိုရှင်းရည်နေတယ်ကွာသူ့ကိုပြရရှင်းပြီးရှင်းနေတော့မှာပေါ့ဟုတ်တယ်ကွာကျွန်တော်လည်းအပြက်ချင်းရင်ဥကောကလည်းပြေးလို့ပါလို့လည်းတူတူမယောက်ျားဟိုစာရေးဆရာငကြောင်ရောက်တော့ရွာလေသွားတယ်မြေအခုကြောင့်တာကျွန်တော်အဲ့ဒီကိစ္စကိုမပါလို့ဖြစ်နေတယ်။ညာလေးတို့မောင်မလေးကြောက်တယ်ဘူးတိုက်ဆင်းနေလိုက်ပါဦး။ဟဲ့ဘာလို့ဖြစ်တာလဲ။ကျွန်တော်ကဘုရားကိုကြုံရှက်ထွက်လာတယ်။ဘာလို့ဒီလိုဒီလောက်နေလဲ။ပြီးတော့ကိုကြောင့်ကလေကြောင့်နေလို့သကားပြောနိုင်ဘူးလေ။အေးလေ။အဲ့ကောင်ကအောင်လာနေကြွနေတယ်။ဟုတ်ပြီ။အဲ့ကောင်ကလည်းဒီမှာတွေ့နေတာကိုကြောင့်။ဘုမာတွေ့ရလဲကိုကြောင့်ဦးပဲ။မအားလို့မျက်စိမာတာအမောင်ထဲမှာဆိုတော့လေအမားနိုင်ငံယောက်ျားရေရှေ့ရလေအမောင်ထဲမှာလုံချိုင်ပို့ပြီးအောင်ပေါ်သေးတာဒီလိုလုပ်ပါလားတိတ်ကြတော့မတက်ကြအောင်အဲ့ဒါကောင်းတယ်မင်းမယူတော့ပဲတူတယ်ဟဟလာဟုတ်တော့ပါဘွာအကမြဒိန်ရှိုးမနေပါနဲ့ဗျာခမင်းနဲ့မဝင်ချင်းတွေ့နေရကျွန်တော်တွေ့ပါတယ်ဟမ်အဲဘယ်တော့ဘူးလားညလောကငါတို့ကတခါတည်းမှချင်းကြည့်တာပါညာတိုင်းမဟုတ်ပါဘူးဟမ်ဘာလဲရှောက်လို့မရဘူးအဲဘာဒီဘာဒီဒါလေတောက်တိုင်းနဲ့ညာလေးမတွေ့ပါလားဟိုကဥကောခေါ်ခဲလိုက်လို့ဗျာမင်းတို့လည်းဖျားနေကြတယ်ဘာဖြစ်လို့ဖျားရလဲညာတေးမနှကောင်နဲ့ပတ်ပင်းထူလာပြီကြောက်လန့်ပြီအပြိုင်ဖြားနေကြတာစောင်းတရေမအိုမြောက်ကိုလုံထွေးနေပါပဲဟင်စောင်းတရေထဲမှာလုံထွေးနေဆိုတော့ဖြားတာကိုဖြစ်နေပါ့မလားဩဖြားတာဗောအဖြားကိုကြီးနေလားဟာဖြစ်မဖြစ်ရလေဗျာအဲ့ဒီတေးမနှကောင်ကိုတွေ့ပြီကျွန်တော်အင်တာဗျူးကျင်နေတာဗျာကျွန်တော်ကြတော့ဘာဖြစ်လို့မတွေ့ရပဲ ਨੇ သူတို့လင်မယားကြတော့ဘာလို့သွားတွေ့ရလဲမသိဘူးအဲ့ဒါလည်းထူးဆန်းနေတယ်ထူးဆန်းနေဆိုလို့သူ့ရဲ့ထူးဆန်းတာရှိသေးတယ်။သူ့ထက်ထူးဆန်းတာတော့သူ့လောက်မထူးဆန်းဘူး။ဟာ။ဟာစိတ်တော်ဝင်စားပါပြီဗျာ။ကဲဘယ်လိုထူးဆန်းတာလဲပြောပါအောင်ကိုကျော်ကြီး။ဒီလိုပါ။ညာကြောက်တိုင်နဲ့မြားလေးလိုနေမြားငါ့ကိုလာရှာတယ်။အဲ့ဒါငါ့ကိုငါ့ခန်းထဲမှာတွေ့တယ်။အဲ့ဒီအချိန်မှာငါကဥလာပါခန်းထဲရောက်နေတာ။ဟေး?ဟုတ်တယ်။ဥလာပါခန်းထဲရောက်နေတာငါ။ဟာ?နော်?ကြောက်တိုင်တို့ငါ့ခန်းထဲမှာတွေ့ရတဲ့ဆိုတာငါပဲ။
ฮ่าถ้าสุยแต่ยายจะเข้ามาขมญาอย่างส่องท่าก็ผิดอ่ะเลยเนี่ยถ้ามันไม่เข้าขมญาปฏิเดเนี่ยกันใส่นี่แล้วยกเนี่ยนั่นคว้าพี่รอลูกจะจ้างนั่นจะผิดตัวล่ะเนี่ยผิดอ่ะเบยอ่าเบยเนี่ยงาอยู่เนี่ยนั่นคว้ามาโหรงฮะดิละกูจ้างนี่ล่ะโหถ้าไม่จงจะได้พี่แต่สุดต่อดีเลยงาบ้างงาข้องชั่วเลยจ้ะนี่จะมาคว้าไม่ลงมาปูชุบตัวพี่ไป ชุบกันชุบเองบ่ไม่รู้ชุบมาหนังมันดีนะเอาเดี๋ยวนะฉันเอาชุบอะไรชุบไปเถอะฉันเอาไม่ชุบเลยชุบเข้าไปอย่างมันชุบเลยนักวิชาชุบอะไรนะกูวิชุบมาหมดเลยอ่าไม่เอาเลยชุบอะไรท่านนี่มีไม่รู้กันละกูชุบกูมีข่าวเลยมั้ยโยกุลาบะเฮ้ยโยกุลาบะจู่哦，你也这样的呀？你怎么，你也不住，你也不住，我叫乌，哈哈哈哈哈哈！呀，老你那样，叫乌是啦，没有没有记得，哪个？我，哦妈，破断的要走哪里搞呢？呀，我你娘的呀！ 娘，你若离苗，不买一个，没买的呀？嘿，有地你拉费没？哎呀，我老板的是阿彪呢，好点嘛？我老板没路，我说那啥米不要不急嘞，哪皮呢？我说阿达不急。不，你叫他出去，没啊？啊，叫你呀！ 乌拉巴可不咋的，哎呀，我就会为明年吧。他说没有，就乌巴送他们。乌拉巴表哥不比你的，比你没偏好，钱拿多难拿，别拿这的。哎呀，这拿外心没给了。乌拉巴比那么心里这个，哎，讲话嘛就乌阿杜，哦妈，没阿达杜呀。给，多少吧。 哦，兄弟，现在太小不中了，没话，对吧？没弄，没弄，都不是来说的呀。把别个都给妹妹，嗯，那你娘啊，没玩呢，多阿比了，吹对了，对不对？就呗。喏，没有人没玩多阿没几，没玩呢，中间互联网，那卡拉 OK 哎，哎，侬没有米还是干的？那比如伢子那了，哎，对嘛？啊，地价标米，伢没玩米米片，没地，啊，怕米了，那你咋米了？哼，给伢搞嘛来了，不是你养鸡皮了，米了出了，米了你也拿呗。给，少少少少少少少，没弄六个那边，米我也家里也没，那没别的，对嘛？ 叫我俺那那家那边说了，叫我嘛，刚刚听，叫我拍嘛，不一定行。哎呦，没人能搞得到，拍两下，拍搞叫我是来，都来是了，俺送下边。咋的呢？请你来家了呀？谁可以一波的来两家了呀？给，给，给，够吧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 ，没人能说，不会的，你好，老板。 谁的话？哎，那刚才那龙哥你一拉，那别人那朋友当过，我说了，成功。Oh my god！ 爸妈妈比你没嘛，爸我都会比了，等你别多少了，嗯，找你，还要找我，今天我就给他去了，找我，啊，找，哦，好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 ，
จาดูการยากรู้มาไหมมาพี่ผู้ดีแค่ไหนเอามีอันซงเชี่ยมาพี่ไหมไอ้มันน่ะก็ได้ด้วยล่ะพี่ล่ะฮะแต่ไอ้มันบ่ดูไอ้มันน่ะก็เอ๊ะอะไรบ่ดูไอ้มันบ่ไว้เลยเหมียวนี่ก็เลยอ่ะมาแชร์ขึ้นพี่นะไปนี่ลงเลยได้ครับเนี่ยรู้อ่ะบ่กองพี่บ่ได้หนูอ่ะบ่ค้องบ่ได้หนูอ่ะปอเลยเด้ออ๋อค้องอ่ะนกูเนี่ยปอพี่ดอกว่ะแกบ่กว่าแม่นูอ่ะบ่ซ้วยจักบูล่ะโหเปียวอูเนี่ยจอกเนี่ยก็บ่ซ้วยบูล่ะอ๋อตูรู้ว่าเดี๋ยวจะผัดสิแล้วก็พี่อาเป้นี่จ๋าเลยบายกวยเฮ้ยโตดอกแค่แต่กองดูกว่าละสู้ปีน่ะเฮ้ลาบ้าเฮ้ไม่บาราชอบตาเนี่ยงาตูรู้ซ้อมมานี่ล่ะกว่าเฮ้งาลาบ้าไม่ถูกเชียลีเฮ้เชียลีเชียลีเดี๋ยวมาเชียลีเดี๋ยวมาไหนเอาตะบะเถอะเอาตะบะดีเมมังโกนี่ดีจ้องอันนี้กูถั่วตัวซะนี่มันไม่มีญีมอ้าวปาพี่รอตัวมาดิปาพี่รอตัวมาดิเฮ้นี่มึงงาตะตะลงไม่เจ๋งหมางารู้ญีมานี่เตยอ่ะล่ะนี่ญาญีญาป้าไส้เลยป้าไส้เลยนี่นูอ่ะนี่นูเลยไม้ขွဲเลยจောက်ต้งนี่ถี่ပြီးတော့เตะล่ะงาเนี่ยป้าไส้เลยเอ๊ะงาญาติมาซื้อกูโซပြီးတော့งานี่มาตောက်เตะนี่ตั้วพ้านน่ะลิเอรากูเนี่ยเสี่ยรอพยาก็ตั้วชอกเด้เอรากูสุขันล่ะบ่เอรากูไม่จีนัดลุนี่อูอติปโยมเลยโซပြီးตองกูตက်ตั้วล่ะเอราไม้ขွဲเลยจောက်ต้งนี่ปี้ปี้เตยอ่ะล่ะเอรานี่นูจอกบ่มะเลอไถ่เผ่ไม่ชี้เลยจ้ะกว่าเอ้เมเสียดีโซล่ะไม่ยอมมูเบยอ่ะจะเลบีปိတ်ตาละไม้กัดပြီးတော့ဝေပူးနေလည်းမသိဘူးเฮ้ยဒီမှာဆက်လीဆိုရင်မင်းမရှိဘူးอ่ะမပေါ်မင်းလို့ကတိန်ကကြီးလာပါ့ဘာပူးကြလို့တလေမလေးဖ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 ေးဒီမှာဝိညာဉ်ပူးတယ်ဆိုတာလက်ပြာလှတဲ့လူမှပူးတာဟဲ့ငတုံးရဲ့မှတ်ထားနားလည်လားအေးနင်တို့မယုံဘူးဆိုလေယုံအောင်ငါပြမှာပေါ့လေဟေးဘာပြမှာလဲဘာပြမှာလဲဟဲ့ဒီမှာတချင်းဆိုပြမှာလေနော်ဒါမှနင်တို့ကငါ့ကိုရှယ်လीဆိုတာကိုယုံမှာဆိုပြပါဆိုပါပါဆိုပါลาวินลีเนตูเรมีอูรอควยควยเนสนีวาเนตูญาเนตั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 นเปนตูโลเรมาควยซอมจองเนสีวาเนควยอะตาเวอะตันจองเนมันแนเลจาลีดาเวอะกูมาลาบ้าโอหีบ้งลาบ้าอีเมซีโดเนเฮียเมยอะเชรี่บ่ฮู้เนาะเมยอะจอร์กี้ลาบ้าบ้างาก็รอเกตาอะสิเปเฮเชรี่ญามาเกตาล้อวะเยมยอဟာလာပြန်ပြီဟေ့ဟိုတခါတော့နတ်သမီးပူတယ်အခုသရေပူပြန်ပြီဟာအယူအပေါ်ဦးကောဒီကြောင်ကနေအေးစေဖတ်သွားလိုက်စမ်းပြောလို့မရရင်ငါတို့ညီမညောကညို့ညက်ပြီးတော့ဖတ်ပြလိုက်ပါနော်ဟွန်းလုံနေလားမလဲဗျာခင်ဗျားတို့ကလိမ့်သိကြီးတွေပါရှယ်လီလည်းမဟုတ်ဘူးကိတာလည်းမဟုတ်ဘူးခင်ဗျားတို့ကအတူကြီးတွေအင်းကြီးတွေဘာအင်းကြီးတွေလဲညီမငါတို့က original အစ်စ်တွေဟဲ့အတူတစ်ခုမှမပါဘူးမကြုံပြပြညီမငါတို့ညီမတွေကဝိုင်းနေလို့နင့်ငယ်တဲ့မောင်အော်မဲ့သွားပြီလားဟဲ့ပါ
ดีเจ้าหมอไปซี้เนี่ยล่ะเนี่ยถ้าเสียรอยี่ตาตระเนนี่ดีกว่าเออเนาะมาจังว่าอุ๊ยเนาะมาจังว่าเจ้าว่าตกเตียอายไล่ตะกองตะกองตึ้งฉิบี้อ่ะเออนี่โกลงตายอมไล่จนเราตั้งจวยทะทิผิดบี้อ่ะตลอดจาจีได้ดูดิเลยอะจองจี้จ๋าบ่กว่าเอ้ตกเตะตะกองตึ้งฉิบี้ได้สู่ละก้อละหาดิกว่าเตยุกิพ่อเราดูเนี่ยชอบโยมมีลงนี่จ๋า งาแล้วเสียรอยี่อ้อละคันอยู่เลยอ่ะถ้าเจ้าไม่รู้งาอูดีเจ้ามาไม่ใช่สิจินน่ะกูกูว่าล่ะมีถั่วปีกันนี่มาสรุปเนี่ยเนี่ยยอดละนะเว้ยอกูรู้ชุบกันแล้วอ่ะฮะอกูรู้อารุเนี่ยปอดออกมานี่เจ้ามามาเลยนะเดี๋ยวมามาเลยนะโอ้จิมาแล้วตามมาเลยสิโอ้จิมาอูเลยอูรอบาเอาว่าอูลาบาคันโลลงมาแล้วมาดูยอมมาดิตัวอาจารย์พัดได้ดูเลย บาดาอยู่กูโดนแล้วพี่จ้ะไฉ่ซ่าลงเลยห่าดิเชลลี่แกก็ไม่ตั้งหรอกอย่าตั้งมาเลยเชลลี่ก็ไม่ตั้งหรอกเดี๋ยวเราช่วยกันเดี๋ยวเราช่วยน้องนี่พี่ก่อนมาเลยนะน้องมาเว้ยตรุก็ไม่รู้อี้เป็นยังก้าวมาเลยไหวมีซินซ้าไปจ้ะล่ะบ่เนาะนี่บ่ตรุเราเชลลี่พี่เราเตยมาเนี่ยอ๋อเตยมาบ่กูรู้เลยเนี่ยฮะดีโลว่าครับเนี่ยตรุเนี่ยยอกอ่ะเราไม่มาเนี่ยตุ๋นนี่มาวงกวยว่ะเฮ้ยแล้วไม่รู้พี่อ่ะเล
Kami nampak macam jodoh macam siapa ni, ni halal. Sabi tanya awak ni jadi suka lor. Bayar ni sabi tanya awak ni ni suka lor. Jono ye ni ni, buat usaha apa mah? Ye ye tu ada, le ye ha. Hari ya ulah bayar le ye ni, tu dia sabi tanya awak ni. Apa ni dia? Eh, apa dia? Eh, aduh, jono jono sabi mah betul ni, jono tu ada ni dia. Macam apa dia ni dia ni? 你猜的嘛，没买明星嘛，我话没熬拉萨的，他不就那些嘛不，他就那些嘛不干，没几把了。哦，那都苦啊！就那爷们儿，他不会亏，当的呀。他不会亏，当的哦。就那现在的他不会嘛，今年嘛不会。哎，这看这颜色，说老实，他不会嘛不包那个。就那现在的他爷们儿呀，他不会嘛拉包的嘞。哎，俺俩讲这爷们儿是毛不拿不比的家伙了。哦。啊，比如就那现在的他不会，天天里拉几来着。 你的眼还长出来，注意下个，乌拉巴的马布鲁，谁能也知道？我注意下吧。比如，今朝白衣哥是啊，前几天给他打保姆，打完了，帮着帮着接来个钱嘛，今天他来乖了，你来会注意下没有？阿拉讲今朝白衣哥来带妹妹哦，今朝老林边啊，杨某边多少钱？少嘞？
毕竟这条路变来这样，啥物事都跑出来了。哈，现在给他对嘛？这个得开多了咯。杜马伯，这马没给赔你些，手表又来变伢些。阿娇，妈我哥叫我养啥物事，这马给你给了。阿爷，杜伟母你超有名，别不说了，都到现在看样了哩。嘿，不都懂呢？不都懂我也干嘛咯？不都懂嘛嘞？要咋耶？我哥懂呢，我喇叭都不。乌拉巴乌，阿爷就不能不开会了。乌哥，别拿开呀！乌拉巴，你过来呀！他哭的呀，把人搞死了。先别在那搞笑呗，俺俩不搞了，哥就。老弟呀，你怎么还乌拉哥就写出来了？我老弟有点难嘞。别了，哥就问你，该怎么弄？再搞不了没？哎，大哥们呀，俺哪里赚的？你妈赚的了，哥就。我妈赚下来，哥就呗。俺都没心烦了。叫吴一祥上，吴两把肉接不一遍。请你来家里呀，谁可以挨我的来那家里呀？给，多玩多玩，多玩多玩，没人能做到，不会的。你要弄的，可谁把瓜？哎。我说你太高，你这话没得出来讲，你这样的嘞。哦，给阿龙先拿下笔，是不？你介绍我朋友也有，别别不来，是吧？我哥会送下笔吧？哦，好嘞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 ，拿下笔啊！哎，呀，喇叭都马步都多啊，别激动了，这阿姐耶，没落地打到那边呀，比别出多少。这里呀嘛，公用公文六三家不挂，哎，这边那边都闹些怪物没水着，乌龟呀没路也有里面。OK 吧，这老头嘞，弄那家老鱼呀，不如这点人呢，生阿皮的对嘞，一出这个电话嘞，我都多好了，他们不呀。哎，也招待了，招呼了，伢来了，没来了哇？阿皮伢来了，对面是有那看，比如说地皮古旧了呐。那都哭啊！都说地窖呢，比方没给他嘛，就比你那路里撇的多。哎，都说比别没收入些喏，没有困难了家伙瓜喏。没有错，没有错。哦，对呗。嗯，就那路比的有谁交比了？你单单那边就商业大瓦没路，隔离别个的。这帮人来比别个的。就那路来直接隔离别个的呗，就那。没路了，你要来当妈妈喏，困了别吧。Jama Java, the China Java, the Louis Sana, the Lulu, a piece of Yavati. I mean, I do the moon and the Yavati. No, how could the Nakarada like Dango? Who am I? The Miba Meki are there, who don't do a letter, not a lot of home. Hey, not a Kangar being got money, I know. But you, you have whatever me at all. See, I don't get down a little money, who started about Taiwan. But yeah, you have also got a bee.当那老板爷，咱们乡里也没啥看的，就去他妈。哎，阿妈妈罗，你县里都给他留个皮夹，把油送过来都给乖，把伊妈咪啊，油里里呢，出来才够够。给，大家，大家。我没啥衣服，过年你拿出来了。妈嘞，爹在那里洗地了来着。哇，我跑。哎，那外头没伢来了嘞，人家跑偏了，跑老屋里查来了呢。没老嘛，我都那还没偏呢。你来没酒，伢来没酒，来了我也算来看来的。俺老在酒杯里。那我来地上，那里没有，昆明都这样，就在这讲了吧？我那话嘞，给，就那路昆明讲呢。没有，啊，没有月份。哎呀，你话你讲了让你哭了，然后哭了没？你喏，他单买少哭了，我到时候啥事你再给他干吧，没弄。啊，没弄。你妈这回哪个啥的呀嘛？
Saya ni nak kita bawa dia mampir di lapak ni ni balik. Bajak mana? Ha? Okay. Shelly, get out!